ໜຸ່ມຈີນຄົນນີ້ກຳລັງຊິເປີດປະຕິບັດການຊ່ອຍເຫຼືອລູກແມວອອກຈາກໂລງເກັບຂອງ. ເຂົາເລີ່ມຈາກການເອົາໂຕເຈົ້າຂອງຄ່ອຍໆມຸດເຂົ້າໄປໃນໂລງເຮືອນເກັບຂອງ. ເຂົາບອກວ່າເໝືອນກັບວ່າຈະໄດ້ຍິນສຽງລູກແມວທີ່ຮ້ອງຢູ່ດ້ານໃນ. ເຂົາຄ່ອຍໆມຸດເຂົ້າໄປຢ່າງລະມັດລະວັງເພື່ອບໍ່ໃຫ້ແມ່ແມວນັ້ນຕົກໃຈ. ແລ້ວໃນທີ່ສຸດໜຸ່ມຈີນຄົນນີ້ກໍຫາພິກັດທີ່ລູກແມວກັບແມ່ແມວຢູ່ພໍ້ຈົນໄດ້. ແຕ່ຖ້າວ່າມັນເປັນຮູນ້ອຍໆທີ່ເຂົາບໍ່ສາມາດທີ່ຊິເອົາໂຕເຈົ້າຂອງເຂົ້າໄປໄດ້, ເຂົາເລີຍຕັດສິນໃຈຫຍິບອຸປະກອນໃນການຕັກປາຂຶ້ນມາ. ຈາກນັ້ນກໍມີລູກແມວໂຕໜຶ່ງເລັບມັນເກາະກັນກັບແນວຕັກປາພໍດີ, ເຂົາກໍເລີຍສາມາດຊ່ອຍມັນຂຶ້ນມາໄດ້ໂຕແລກ. ພໍຊ່ອຍຂຶ້ນມາໄດ້ແລ້ວ ເຂົາເອົາມັນວາງໄວ້ໃນກະລັງຢ່າງເບົາມື. ຈາກນັ້ນຫຍິບສະວິງຕັກປາຂຶ້ນມາອັນທີສອງ ພະຍາຍາມເຄຍໃຫ້ລູກແມວມັນເຂົ້າໄປດ້ານໃນ. ໃນທີ່ສຸດໜຸ່ມຈີນຄົນນີ້ກໍສາມາດຊ່ອຍລູກແມວທັງສາມໂຕອອກມາຈາກໂກດັງໄດ້ຢ່າງສວຍງາມ ແລະ ສົມບູນແບບ. ບາງຄັ້ງຄວາມເມດຕາພຽງເລັກນ້ອຍຂອງໃຜບາງຄົນ ອາດປ່ຽນຊີວິດຂອງຄົນຄົນໜຶ່ງໄປຕະຫຼອດການ. ຖ້າຜູ້ຊົມຄົນໃດຄິດວ່ານ້ອງແມວໜ້າຮັກ ກໍໃຫ້ກົດໄລ ແລະ ກົດຕິດຕາມເດີ້ຄັບ.